ଆମ୍ ଗଛରେ କାଲି ହଲଦିଆ ହଲଦିଆ କେତେ ଦେଖା ଯାଉଥିଲା, ଆଉ ଗୁଟେ ବି ଦେଖା ନାଇଁ ଯିବାର। କୁଆଡେ ଗଲା ଆମର ସେ ସାନଟୁକା ଗାଣ୍ଡୁ? ସବୁବେଳେ ଗାଁ ଯାକ ଛୁଆ ଆଣିକି ଆମ୍ବ ଗଛ ତଳେ ରିଲ୍ ବନେଲା, ଆଜି ମୋର ହାତରେ ମରବ ଯେ। पहली बात तो ये, जो तू टिकटॉक टिकटॉक चलती है, माना ये सारी तेरी हाई हील्स की गलती है। तू तो जादू है कौन, ये तो बता। ଓ, ରିଲ୍ ବନେଇକି କଲେକ୍ଟର ହେଇଯିବ ଶଳା ର। କାଇଁ ମାରଲ? ମୋର ବିଲଟା ଖରାପ ହେଇଗଲା। ଗଛରେ ଗୁଟେ ବି ହଲଦିଆ ଆମ୍ବ ନାଇନେ, ସବୁ ତୋର ସାଙ୍ଗମାନଙ୍କର କାମ। ଏ ବାଲ, ଆମେ ତ ତାଳ ବଲତା ଆମ୍ବ ବିକିନା ବୁଦ୍ଧି କାଇ ଦେଇଛୁନେ। ଦାଦା ଦାଣ୍ଡି ଦେଲା କି କିଲା? ଏ, ଆମ୍ବ କୁଆଡେ ଗଲା? ମୁଇଁ କିଛି ନାଇଁ ଜାନଲି। ପାକୁଆ, କାନ ଧରିନା ବସ, ବସ ପାଖରେ। ସବୁବେଳେ ରିଲ୍ ବନଉଛୁ, କିରା ପାଉଛୁ ବେ? କିରା ମିଳୁଛି? ଫଲୋଅର ବଢିଲେ ପଇସା ମିଲବ। ଫଲୋଅର୍ସ ବଢିଲେ ତୋର କେତେ ବଢିଲା ନେ ବେ? ମୋର 150 ଫଲୋଅର। ଆଉ ଭିଡିଓ କେତେ ଅପଲୋଡ କଲୁ ନେ? କାନ ଛାଡୁଛୁ, କାନ ଧର, କାନ ଧର। 5000 ଭିଡିଓ ଅପଲୋଡ କରିସାରିଲି ନେ। 5000 ଭିଡିଓରେ 150 ଫଲୋଅର। ପଇସା ମିଲଲା ବେଳେ ତ ତୁଇ ମରି ଯାଇଥିବୁ ନା। ଯାର ଦ୍ୱାରା ହଉଛି ଅଲଗା କଥା। ତମକୁ ତ ଆସବାର ନି, ଡେଲି ପାଞ୍ଚ ପାଞ୍ଚଟା ଭିଡିଓ କିରା ଲାଗି ଛାଡୁଛ? ଇନଷ୍ଟାଗ୍ରାମରେ ଯାଇନା ହଗବାର ନି। ହଗଲା ଭିଡିଓ ବନେଇକିନା ଛାଡଲେ ତୁମ ପାଇଲା ଲବ। ମାରିଦେବି ଯେ ପଟକିନା। ତୋ ଦ୍ୱାରା ଜରା ହଉନି, ସେ ଜିନିଷରେ ଲାଗନି। ପାଠ ସାଠ ପଢ, ନାଇଁ ହେଲେ ତୋର ଭବିଷ୍ୟତ ପୁରା ପାଣିରେ।